ଝୋଲା ଧରିକରି କେନ୍ତି? ଛେରଛେରା ବାଗି ଚାଲୁ ଏଇଟା। ଲୁକେଇଛେ ଏଟା ବି। ଛେରଛେରା ଦିଅ, ଛେରଛେରା। ଏ ମା, ଘରେ କିଏ ଅଛ ମା ବାଲୁ? ଛେରଛେରା ଦିଅ ମା। ହାଏ ଏଭ୍ରିୱାନ୍, ହାଏ ଏଭ୍ରିୱାନ୍, ଫେର୍ ଥରେ ଆମେ ଆସିଗଲୁ ଏକର୍ ନୂଆ ଭିଡିଓ ଆନିକରି। ଆଜି ହଉଛେ ପୁଷ୍ ପୁନି ଛେରଛେରା। ଛେରଛେରା ଏ ବୋଲିକରି ମୁଇଁ ନି ଜାନୁଥି। ମୋର୍ ସାଙ୍ଗ ମୋକେ କଲ୍ କଲା, "ବୁରା ଝୋଲା ଧର୍" ବେଲାକେ ମୁଇଁ କେଁଟା କାଜି ଛେରଛେରା ମାଗି ଯାଉଁ ବେଲାକେ ମୁଇଁ ଜାନଲି ଆଜି ଛେରଛେରା ଏ ବୋଲିକରି, ନି ହେଲେ ନି ଜାନୁଥି। ମୁଇଁ ଖେତ୍ ବାଟେ ଆସିଛେଁ, ଦେଖୁଛ ତ, ଲେହେର୍ ଟୁଲି ଟୁଲି ଖୋଉଥିଲି। ଆରୁ ମୋର୍ ସାଙ୍ଗ କଲ୍ କରି କରି କୁହେଲାକେ ଜାନଲି। ଏବେ ଛୁଆମାନେ 10ଟା 15ଟା ମିଶିକରି ଗୁଟେ ଟିମ୍ ହେଇକରି ଛେରଛେରା ମାଗି ବୁଲବେ ଘର୍ ଘର୍ କେ। ଆର୍ ସକାଲ ପେହଲେ ଦୁକାନ୍ ନ ବିକି ଦେବେ ଆର୍ ଭୁଜିଆ, ପକୁଡ଼ି, ସିଙ୍ଗଡ଼ା, ଗୁଲଗୁଲା ସବୁ ଜିନିଷ୍ ଖାଏବେ। ଆମେ ଛୁଆ ଥିଲା ବେଲେ ବି ହେନ୍ତି ଖୋଉଥିଲୁ। ଆମେ ତ ମାଗି ନି ପାରୁ ନା ବଲନୁ, ଆମକେ ମୁଇଁ 2017 ନୁ ଛାଡ଼ିଦେଲି। ଏବେ ଛୁଆମାନେ କେନ୍ତା କରି ମାଗବେ, ସେମନର୍ ସାଙ୍ଗେ ମଜା ମସ୍ତି କର୍ମା। ଆମେ ତ ନି ମାଗି ବୁଲୁ ନା, ଲାଜ୍ ଲାଗ୍ସି ଆର୍ ମାଗି ବୁଲସନ୍ ଆକେ। ମୁଇଁ ନି ମାଗି ବୋଲେ 2017 ନା ଛାଡ଼ିଦେଲି। ଏବେ ସେମନର୍ ଛେରଛେରା ମାଗବାଟା ଦେଖମା। ଚାଲ ହେନ ଯିକରି ଦେଖାବି। ମୁଇଁ ଏବେ ଖେତ୍ ବାଟେ ଅଛେ, ଇ ଲେହେର୍ ଟୁଲି ଟୁଲି ଖୋଉଥିଲି। ଆର୍ ମୋର୍ ସାଙ୍ଗ ଇଟା କଲ୍ କଲା କି ମୁଇଁ ଜାନଲି, ନି ହେଲେ ନି ଜାନୁଥି। ଖେତ୍ ବାଟେ ଅଛେ ଦେଖୁଛ। ଧାନ୍ ଚଉଲ୍ ତ ନେଇ ନା, ଖାଲି ଇ ମୁଙ୍ଗ୍ ଖନେ ଅଛେ। ଆର୍ ଇ ଲେହେର୍ ଗୁଟେ ଗୁଟେ ଅଛେ। ଇନ ଆସିକରି ମୁଇଁ ଲେହେର୍ ଟୁଲି ଟୁଲି ଖୋଉଥିଲି, ମୁଙ୍ଗ୍ ଟୁଲି ଟୁଲି ଖୋଉଥିଲି। ଆର୍ ମୋର୍ ସାଙ୍ଗ ମୋକେ କଲ୍ କଲା ଆର୍ କହେଲା ଯେ ଛେରଛେରା ମାଗିଛୁ। 2017 ନା ଛାଡ଼ିଦେଲି ନା ରେ, ଏବେ ମାଗି ବୁଲବି ତାକେ। ମଜା କରୁଥିଲା, ସେ ବି ନି ମାଗି ବୁଲେ କି ମୁଇଁ ବି ନି ମାଗି ବୁଲେ, ଖାଲି ଛେରଛେରା ମାଗି ବୁଲୁ ବୋଲିକରି ମଜାକ୍ କରୁଥିଲା। ଚାଲ ହେନ ଯିକରି ତମକେ ଦେଖଉଛେଁ, କେନ୍ତା କରୁଛ ଯେ ପିଲା ଛୁଆମାନେ। ଝୋଲା ଧରିକରି କେନ୍ତି? ଛେରଛେରା ବାଗି ଚାଲୁ ଏଇଟା। ଲୁକେଇଛେ ଏଟା ବି। ନି, ଏଇଟା ପୁନିଛେ। ଗୋଟ୍ ଲୁକି କେସଲୁ। ଆମେ ଗ୍ୟାଙ୍ଗ ଅଛୁ ବେ। ତମର ଗ୍ୟାଙ୍ଗ କେ ଧରି ଆନତୁ। ହେ ତ ତମର ଗ୍ୟାଙ୍ଗ କେ ଧରି ଆନ। ବାବୁ, ବୁରା ଗୋଟେ ଧର। ତୁଇ ମୁଇଁ ଯିମୁ, ତୁଇ ମୁଇଁ ଯିମୁ, ତୁଇ ମୁଇଁ ଯିମୁ। ଟ୍ରାକ୍ଟର ଧରି ବଲଛେ। ଟ୍ରାକ୍ଟର ଡାଲା ନା ଦିଅ ବୁଆ। ହଁ, ଡାଲା ଦିଅ। ବୁରା, ବୁରା ଏଟା ବି ନେ। ହଁ, ବୁରା, ବୁରା, ହଁ। ହେ ଦେବାଟର ଗ୍ୟାଙ୍ଗ ଗୋଟେ ଯାଉଛ ଦେଖୁନୁ। ଏମାନେ ବଡ଼ ଗ୍ୟାଙ୍ଗ ଗୋଟେ ଭୋଜି କରି ଯିବାର ପ୍ଲାନ୍ ନ ମାଗି ବୁଲୁଛ। ହଁ, ଆମେ ଜାନୁଛୁ ନା। ଓ ଗୁଇ ଏ। କା ଆଙ୍ଗା, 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 ଏ। ଏ ବାକା। ମାଗି ଗो କୁ। ଗା, ଗା। ଏ ବାବୁ, କୁ ବି ହେଙ୍କି କହ। ଛେରଛେରା ଦିଅ, ଛେରଛେରା। ଆମେ ଅଟେ ବି ପାତମୁ ହୋ, ନି ମିଲବା। ଅଟେ ପାତମୁ। ଚାଲ, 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 ଚାଲ। ଏ, ଚାଲ ନୁ କା? ଛେରଛେରା, ଛେରଛେରା ଦିଅ, ଛେରଛେରା। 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 ଛେରଛେରା, ଛେରଛେରା। ଛେରଛେରା। ଖାଲି ଲାଗିନ କହିଲା, ବାର ବାର କଲେ। ଏବେ ଆମର ଦଲ ମାଗି ବୁଲୁଛୁ। ଛେରଛେରା। ଏ ମା, ଘରେ କିଏ ଅଛ ମା ବାଲୁ? ଛେରଛେରା ଦିଅ ମା। କେନ୍ତି? ଛେରଛେରା ମାଗି ଯାଉଛେ, ଛେରଛେରା। ଏଇଠି ଗୋଟେ ଗ୍ୟାଙ୍ଗ ହେବାର ଯାଉଛନ୍ ମାଗି। ଫାଇନାଲି ମନ ଲିଆ ମାଗଲେ ନି ମାଗଲେ। ଘର କେ ହେଲା କି ଦେଲେ? ଏକ ନମ୍ବର ଲାଗୁଛେ ହୋ ଦିଆ। ପୁରା ଖତରନାକ ହେଇଯାଉଛି ହୋ। ଲିଆ ମନ ଖଉଛ ଦେଖୁଛ ତୁ। ପୁରା ଗରମ ଗରମ ଲିଆ ହୋ। ମଜା ଲାଗୁଛି। ଆମେ ଧାନ ନି ମାଗବାର ନା ନେ ଗା। ହଁ। ଏ ରେ, ଦେ, ଦେ, ଦେ। ଆ ଗା ହେ। କାଣା ଖୋଜୁ ବାଟୁ? ଲିଆ ମାଗଲେ ଦେଖୁଛ, ଛେରଛେରା ଲିଆ। ଏନା ଗୋଟେ ବୁଚକା ଧରିଛି, ଏଇ ବାଟ ଗୋଟେ ବୁଚକା ଧରିଛି, ଭଞ୍ଜା ଗୋଟେ ବି ଧରିଛି। ତ ଗାଇସ୍, ଛେରଛେରା ମଗା ସବୁ ସରିଗଲା। ମୁଇଁ ଘରକେ ପଲେଇ ଆଇଲି ନା। ଖୁବ୍ ଭିଡିଓ ବନେଇ ନି ପାରି ନା ହୋ, କେଁ କାଜେ ବୋଇଲେ ଅନ୍ଧାର ହେଇଗଲା, ଏତେ ଖାସ୍ ବି ନି ହେଇ। ଛୁଆମନ ସାଙ୍ଗେ କେତେ ଭିଡିଓ ବନାବ, ହେଥି କାଜେ ନି ବନେଇ ନା। ଯଦି ଆଜିର ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ। ମିଲବା ନେକ୍ସଟ ଭିଡିଓ ନା।